नमस्कार नमस्कार भाविले बाबूजी दादा चाहिए देखुची दादा कौटी लुचिले तू खोजुची खाली मुतारे सपना देखुची तते पाइछि आज की सते पाखरे नथिले तू पागल होची केते एथिरु बुझी पारुथिबु एथिरु बुझी पारुथिबु मुतने जारा केते हो मुतने जारा केते अबे सांग चली जाऊँ कड़े कहबुनि मो स्त्री देखा केमिति सुंदरी ना असुंदरी भाविले भाबुची ताते चाहिए देखुची ताते कौठी लुचिले तू खोजुची खाली मुताते सपना देखुची तते पाइछि आज की सते पाखरे नथिले तू पागल होची केते शेफाली परी तांकर आउ गोटे भौणी अच्छी ना मते चुप रहिले हेबनी मते अनुसंधान करने को हबो हाँ हाँ मते अनुसंधान करने को हबो मानव अबे तुम सांगटी तू जदि मो सांग होइतांतु बाहागर को मंदिर को आसी न थातु अरे कौन करी कह हठात बापा देहटा खराब हो गला मेडिकल नहीं जाऊ पड़ा कहू तो 10 काम धरी उठाओ साइल आउ ताऊ एते आउ रंग देखाना आ कहलु मौसा को देख केमति अछि मो साथ बहुत बढ़िया अच्छे मत कह बाहागर केमती कटला भगवान को आशीर्वाद बाहागरटा भलरे भलरे रही गला जा हो भाउज देखिया सुंदरी ना अबे देखिले तू जानिबुनी डाकी दउछि सुंदरी स्त्री के पाइसी बुधे नहले खुशी हो ना कि हस हो ना भगवान मानवटा को सब बेले एमती खुशी रे रख सब बेले हस्ताऊ सी मो शेफाली पाउच पिंधले ठीक एमती ऋण जुड़े बाजे मो कहे सब बेले तुम पाउच पिंधि मो चारिपटे बुलू था आ तुम पाउच शब्दटा मु शुणु थाए नमस्कार नमस्कार भाविले बाबूजी दादा चाहिए देखुची दादा कौठी लुचिले तू खोजुची खाली मुतारे सपना देखुची तते पाइछि आज की सते पाखरे नथिले तू पागल होची केते एथिरु बुझी पारुथिबु एथिरु बुझी पारुथिबु मुतने जारा केते हो मुतने जारा केते आसु तमे एठी बंची एजाए मरीनी हेले विश्वास रख तुम रास्ता मुझे भी घंटा केबे भी मानव तू कहबिनी तब ताकू बाहा बागुर मते बाहा मो छुआर बाहा शेफाली तुम तो मत भूली जाइथिबो कि नहीं मु जानिबी किंतु मु तम कथा प्रतिमुहूर्त भावुथी केमी थी कौटी थी किए तुम सारा हम जा हो तबे कोल पाई कह मुझे शांति मरी पारि शेफाली हेले गोटाए कथा शेफाली कुह जदि जदि मुझे मरी चाहे आसु मो शव पाख को आस कि न आस जोटी था रोज उठवा निश्चय करे निश्चय
ହେଲେ ସେପାଳି ମୋ ପୁଅଟାକୁ ତମେ କୋଉଠି ଛାଡ଼ିଲ ତା ବାପାକୁ ଛାଡ଼ି ଦେଇଥିଲା ତା ମା ତାକୁ ଛାଡ଼ି ଚାଲି ଆସିଲା ଏ ସେପାଳି ହେ ମୋ ପୁଅର ଠିକଣା ଦିଅ ମୁଁ ତାକୁ ମୋ ପାଖକୁ ଦେଇ ଆସିବି ଦିଅ ମୋ ପୁଅ ଠିକଣାଟା ଦିଅ ସେ ଯୋଉଠି ଅଛି ଭଲରେ ଅଛି ତା ଠିକଣା ଖୋଜିବା ତମର ଦରକାର ନାହିଁ କାହିଁକି ନା ସେ ତମ ପାଖକୁ ଗଲେ ମୋ ପାଇଁ ଭବିଷ୍ୟତରେ କଣ୍ଟା ହବ ନାଇଁ ସେପାଳି ତା ମାର ପରିଚୟ ପଚାରିବ ଆରେ ନାଇଁ ସେ ଯେତେ ତା ମା ପରିଚୟ ପଚାରିଲେ ବି ତାକୁ ମୁଁ ଏଣୁତରକୁ ଭୁଲେଇ ଦେବି ଏ ସେପାଳି ଦିଅ ଦିଅ ମୋ ପୁଅ ଠିକଣାଟା ଦିଅ ଆରେ ବାବା ଏତେ କଥା କଣ ମିଳିବ ତମକୁ ଥରେ କହିଛି ନା ସେ ତମ ପାଖରେ ରହିଲେ ମୋ ପାଇଁ କଣ୍ଟା ହବ ବୋଲି ତମେ ଏତେ ସ୍ୱାର୍ଥପର ସେପାଳି ତମ ଖୁସି ପାଇଁ ଦିଦିଟା ଜୀବନ ତମେ ରାସ୍ତା ଉପରେ ଫୋପାଡ଼ି ଦେଲ ତମେ ଭଲ ରୁହ ସେପାଳି ଖୁସିରେ ରୁହ ଭଲ ରୁହ ଶାନ୍ତିରେ আবে সাঙ্গ চালি যাচ্ছু কুয়াড়ে কহিবুনি মো স্ত্রী দেখিবাউ কেমিতি সুন্দরী না অসুন্দরী ভাবিলে ভাবুছি তাতে চাইলে দেখুছি তাতে কোউঠি লুচিলে তু খোঁজুছি খালি মু তাতে সপন দেখুছি তাতে পাইছি আজ কি সতে পাখরে নথিলে তু পাগল হউছি কেতে ହେଇଥିରୁ ବୁଝି ପାରୁଥିବୁ ଏଥିରୁ ବୁଝି ପାରୁଥିବ ମୁଁ ତାନେ ଯାରା କେତେ ମୁଁ ତାନେ ଯାରା କେତେ ତୋ ସ୍ତ୍ରୀ ଦେଖିବାକୁ ଖୁବ୍ ସୁନ୍ଦର হ্যাঁ আবে চয়েস কাহার ঠিক ମୋ ସ୍ତ୍ରୀ ପରି ମାନବ ମୋ ବାହାଘର ପରେ ତୁ ମୋ ଘରକୁ ଯାଇଥିଲୁ ତୋ ଭାଉଜ ପାଇଁ ଏ ଗୀତା ଉପହାରଟା ନେଇଥିଲି ତୋ ଭାଉଜ ତ ଏବେ ମୋ ପାଖକୁ ଆଉ ଫେରିବନି ନା କିନ୍ତୁ ଏ ଗୀତାଟା ରହିଲେ ତା କଥା ବହୁତ ବୋଧେ ପଡ଼ିବ ରେ ମୋତେ ବହୁତ କଷ୍ଟ ଲାଗିବ ତେଣୁ ତୁ ଭାଉଜ ପାଇଁ ନେଇଥିବା ଗୀତାଟା ମୁଁ ଭାଉଜଙ୍କୁ ଦେଇଥାଉଛି ଭାଉଜ ତମେ ଏ ଗୀତାକୁ ଛୁଇଁ କୁହ ସବୁବେଳେ ସଦାଚାରିଣୀ ହେଇ ରହିବ ନିଅ ଭାଉଜ ଏ ଗୀତା ନିଅ ଯାହାକ ସାଙ୍ଗ ତୁ ତୋ ସ୍ତ୍ରୀକୁ ଛାଡ଼ିଦେଲୁ ତୋ ଜାଗାରେ ମୁଁ ଥିଲେ ସେଭଳି ସ୍ତ୍ରୀ ଲୋକର ତଣ୍ଟି ଚିପି ଶେଷ ଆରେ କରି ନାଇଁ ତୁ ଯାହାକ ସାଙ୍ଗ ତୋ ସ୍ତ୍ରୀଟା ଚରିତ୍ରବତୀ ଝିଅ ନୁହଁ ଯଦି ଚରିତ୍ରବତୀ ଝିଅ ହେଇଥାନ୍ତା ସେ କଣ ତା ସ୍ୱାମୀକୁ ଛାଡ଼ି ଚାଲି ଆରେ ଯାଇ ନାଇଁ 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 ସେଭଳି ଝିଅର ଅପମୃତ୍ୟୁ ହେଇଯିବା ଦରକାର ନାଇଁ। ନହେଲେ ତାକୁ ନେଇ କୋଉ ବାଇଜି କୁଟିରେ ଛାଡ଼ିଦେବା ଆରେ ଉଚିତ। ନାଇଁ ନାଇଁ ହେ ସାଙ୍ଗ ମୋ ସ୍ତ୍ରୀକୁ ସେମିତି ଅଶୁଭ କଥା କହନାରେ ସେ ଯୋଉଠି ଥାଉ ଭଲରେ ଥାଉ ଖୁସିରେ ଥାଉ ଶାନ୍ତିରେ ଥାଉ ସାଙ୍ଗ ମୋ ବାହାଘର ପରେ ମୋ ସ୍ତ୍ରୀକୁ ସୁନା ଚୁଡ଼ି ଦୀପଟ ଦେବି ବୋଲି କଥା ଦେଇଥିଲି ରେ ବହୁତ ମେହନତ କରିଛି ରେ ସାଙ୍ଗ ବହୁତ ମେହନତ କରି ଏ ସୁନା ଚୁଡ଼ି ଦୀପଟ ତା ପାଇଁ ମୁଁ ତିଆରି କରିଛି ଯୋଉ ପାଇଁ ଚୁଡ଼ି ଦୀପଟା ଆଣିଛୁ ତୁ ଆଉ ପିନ୍ଧେଇ ଦେଲେ ଅସୁବିଧା କଣ ବେକାରେ ଆରେ ପିନ୍ଧା ଆସୁ ପିନ୍ଧା ଭାବିଲେ ଭାବୁଛି ତାତେ ଚାହିଁଲେ ଦେଖୁଛି ତାତେ କୋଉଠି ଲୁଚିଲେ ତୁ ଖୋଜୁଛି ଖାଲି ମୁଁ ତାତେ সপন দেখুছি তাতে পাইছি আজ কি সতে পাখরে নথিলে তু পাগল হউছি কেতে ଏଥିରୁ ବୁଝି ପାରୁଥିବୁ ଏଥିରୁ ଜାଣି ପାରୁଥିବ ମୁଁ ତାନେ ଯାରା କେତେ ମୁଁ ତାନେ ଯାରା କେତେ ମୋ ସେଫାଳି ମତେ ବହୁତ ଭଲ ପାଏ ମୋ ସ୍ତ୍ରୀ ବି ମୋତେ ବହୁତ ଭଲ ପାଉଥିଲା ଏତେ ଭଲ ପାଉଥିଲା ଯେ
गोटे ग्लास पानी को आम अधा अधा कर पिउथि खंडे रोटी को